ཡ་ཇུ་ལེ། ཏེ་ནེ་ཡང་ང་ཏང་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་འབྱུང་བ་ཞུས་ཏེ། ད་ཏེ་ནེ་དེ་རིང་ང་ཏང་ད་ཅི་ཞུ་ན་ཏེ་ནེ་འཕགས་པ་སྤྱན་རས་ད་ང་ཏང་རི་བོ་པོ་ཏ་ལ་ཀ་རུ་ཡོད་མེད་དེ་སྐོར་ཅིག་དང་ཏེ་ནེ་རི་བོ་པོ་ཏ་ལ་བོ་ཀ་ཟུག་ཤིག་ཨིན་ཏེ་སྐོར་ལ་ང་ཏང་མང་ཉུང་ཅིག་ཞུས། འོ་ད་དེ་རིང་ཏེ་ནེ་ང་ཏང་ད་རི་བོ་པོ་ཏ་ལ་ཀ་བོ་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ཞིང་ཁམས་ཀ་བོ་གཞལ་མེད་ཁང་། ད་བདེན་པའི་ཏེ་ནེ་ང་ཏང་ད་ཏེ་བོ་དང་ཞུས། འོ་ད་འོ་ཏེ་ད་དེ་རིང་ང་ཏང་ཏེ་ནེ་འཕགས་པ་སྤྱན་རས་གཟིགས་འོ་ད་ཏེ་པོ་ཏ་ལའི་ནང་ཁུག་པའི་ནང་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་སྐུ། ཏེ་ནེ་འཕགས་པ་སྤྱན་རས་གཟིགས་ཀ་ཟུག་ཤིག་བཞུགས་ཏེ་འདུག། ཏེ་ནེ་སུའ་མཇལ་ཀྱག་ཧ་ལ། པོ་ཏ་ལ་སུ་ཕེབས་ཀྱག་ཟེར་ཁན་ནི་དོན་དག་པོ་ཉུང་ཉུང་ཅིག་ཞུ་ཨིན་ཧ་ལ། ད་འི་བོ་ཏེ་ནེ་ང་ཏང་དག་ས་ད་རིའི་རྒྱལ་པོ་ཙོགས་ཧ་ལ། ད་རི་རྒྱལ་ཞུས་ཏེ་ཏེ་རིའི་རྒྱལ་པོ་ཙོགས། ཏེ་ནེ་ང་ཏང་ད་པོ་ཏ་ལའོ། འོ་ཏེ་པོ་ཏ་ལ་ནེ་ཏེ་ནེ་རི་རྒྱལ་པོ་ཏ་ལ་ཡི་ཏེ་ནེ་ད་ཏེ་བོའི་ནང་ང་ཏང་རིན་ཆེན་བྲག་ཕུག་ཞུ་ཁན་ཅིག་ཡོད་ཀྱག་ལེ། རིན་ཆེན་བྲག་ཕུག། ད་ཏེ་རིན་ཆེན་བྲག་ཕུག་པའང་པ་ཉམས་དགའ་བ། མ་སྐྱིད་ཉམས་ཅན་ད་མ་ནེ་ང་ཏང་ཞུ་ན་ལྷའི་ཁང་བཟང་ད་ཁོ་འཕགས་པ་སྤྱན་རས་གཟིགས་ཀྱི་ཁང་བཟང་བཞུགས་པ་སང་ཏེ་ནེ་མ་ནེ་ཉམས་དགའ་བ། འོ་ད་ཧ་ལས་ཤེས་སི་དང་ང་ཏང་གྲྭ་པ་གྲྭ་ཆས་དང་པོ་ཏ་ལ་ཀ་ཟུག་ཤིག་བཞུགས་ཏེ་ཡོད་ཏེ་སྐོར་པོ་ཞུས་ཏེ་ཨིན་པ། འོ་ད་ཏེ་དཀྱིལ་དུ་ཏེ་ནེ་རིན་ཆེན་ཏེ་ནེ་བྲག་ཕུག་ཉམས་དགའ་བའི་ནང་ང་ཏེ་ནེ་པདྨ་དང་ཟླ་བའི་དཀྱིལ་ལ་ཏེ་ནེ་ང་ཏང་དག་ས་ཐུགས་རྗེའི་སྐུ། ཐུགས་རྗེའི་སྐུ་ཞུ་ན་ད་འཕགས་པ་སྤྱན་རས་གཟིགས་ཀྱི་ཐུགས་རྗེའི་སྐུ་ནི་ཏེ་ནེ་ང་ཏང་འགྱིང་བཞིན་རོལ་ལོའི་ཉམས་ད་ང་ཏང་འགྱིང་ཡང་མཛད་དེ་ཏེ་ནེ་རོལ་ལོའི་ཉམས་ཟེར་ན་ཏེ་ནེ་འབྱུང་ཁན་ནང་བཞིན་ཏེ་ནེ་པོ་ཏ་ལ་ཡི་འཕགས་པའི་སྐུའི་རྣམ་འགྱུར་ལ་མཚོན་ན་ཡང་ད་ཏེ་ནང་ང་ཏང་དག་ས་པོ་ཏ་ལ་ཡ་གྲུ་འཛིན་ནི་ཕོ་བྲང་ནང་ཁུག་གི་ཏེ་ནེ་སྤྱན་རས་གཟིགས་ཀྱི་ཏེ་ནེ་སྐུའི་རྣམ་འགྱུར་ལ་མཚོན་ན་འོ་ད་སྤྱིར་བཏང་ནེ་ང་ཏང་མ་ནེ་ཀ་ཟུག་ག་ཞུ་ན་ཀ་ཏོ་ང་ཏང་མི་ཞུ་ནོག་པ་ད་གང་ཟག། འོ་ད་མི་ཏེ་ནེ་ལས་བཏགས་ཁན་ནི་ནང་བའི་ནང་ད་ང་ཏང་ལས་བཏགས་པ་དང་མ་བཏགས་པ་ཞིག་ཡོང་ཆོག་པ། འོ་ད་ལས་བཏགས་ཁན་བདེན་པའི་ཏེ་ནེ་ང་ཏང་ད་བསོད་ནམས་ཆེན་པོ་ཏེ་ནེ་ལས་བཏགས་པ་གུན་ནི་ནང་བའི་ནང་ཏེ་ནེ་སྣང་བ་བསྟན་ན་མཛད་དེ་ལས་བཏགས་དང་མ་བཏགས་ཀྱི་སྣང་བ་བསྟན་ན་མཛད་དེ་ཏེ་ནེ་འཕགས་པ་དག་ས་ང་ཏང་སྤྱན་རས་གཟིགས་ཀྱི་སྐུའི་རྣམ་འགྱུར་ལའང་ཏེ་ནེ་མ་སྣ་ཚོགས་ཤིག་ཏེ་ནེ་ང་ཏང་མཇལ་རྒྱུ་ཡོད་ཅེས་པོ་ཏེ་ནེ་ང་ཏང་མ་ནེ་བརྗོད་མ་དགོས་མོལ་ཏེ་ནོག། ད་ཟེར་དགོས་མེད་དེ་ནོག་མོལ་ཏེ་ནོག། བདེན་པའི་ནོག། ད་བདེན་པའི་ཏེ་ལས་མ་བཏགས་པའི་དབང་གིས་ཏེ་ནེ་ང་ཏང་འཕགས་པ་སྤྱན་རས་གཟིགས་མ་མཇལ་ཅེས་སང་དཀགས་པོ་ཨིན་ནོག། འོ་ད་ལས་བཏགས་པའི་ཏེ་ནེ་གང་ཟག་གོ་གུན་ནི་ཏེ་ནེ་གཟིགས་སྣང་ངི་ནང་ངོ་གཟིགས་སྣང་ངི་ནང་ཏེ་ནེ་བདེན་པ་ད་འཕགས་པ་སྤྱན་རས་གཟིགས་ཀྱི་སྐུའང་ཏེ་ནེ་སྣ་མིན་སྣ་ཚོགས་ཤིག་ཏེ་ནེ་ང་ཏང་མཇལ་འདུག་ཞུ་བ་ནོག་ཧ་ལ་ལེ། སྐྱོད་པ་སང་འོ་ཏེ་ནེ་ང་ཏང་མཇལ་ཅེས་པོ་ང་ཏང་མ་ནེ་བདེན་པའི་ད་ཞུ་མི་དགོས་ས་ལ་ལེ། ད་ཏེ་ནང་ནའང་ཏེ་ནེ་པོ་ཏ་ལའི་ནང་ཁུག་ཡོད་ཁན་ནི་ཏེ་ནེ་དག་ས་སྐུའི་ཏེ་ནེ་རྣམ་འགྱུར་ཙོགས་པོ་ཏེ་ནེ་ང་ཏང་དག་ས་དཔལ་མགོན་འཕགས་པ་ཀླུ་སྒྲུབ་ཀ་ང་ཏང་ཏེ་ནེ་ཨཱརྱ་ནཱ་གཱརྫུ་ནེ་ཁོང་ངི་ཏེ་ནེ་གསུང་ནང་བཞིན་ཅིག་ཏེ་ནེ་སྐུ་མདོག་དུང་ལྟར་དཀར་པོ་མོལ་ཏེ་ཏེ་ནེ་ཁོང་འཕགས་པ་སྤྱན་རས་གཟིགས་ཀྱི་སྐུའི་ཏེ་ནེ་མདོག་སྐུའི་རྣམ་འགྱུར་པོ་ཏེ་ནེ་སྐུའི་མདོག་པོ་པ་དུང་ཙོགས་ལ་ང་ཏང་དུང་ཞུ་ན་དག་ས་དུང་དཀར་ཡོང་ཅེས་མེད་ན་ཤང་ཧ་ལ་ལེ། ཏེ་ཙོགས་ཏེ་ནེ་པ་བདེན་པའི་ད་དཀར་པོ། ཏེ་ནེ་ཞལ་གཅིག་ཡོད་ཁན་ཅིག་ཏེ་ནེ་ཕྱག་བཞི་པ། ཧ་ལེ་ཞལ་གཅིག་དང་ཕྱག་བཞི་ཡ་ཏེ་ནེ་འོ་ཟུག་ག་ངོས་འཛིན་ཏེ་སུའི་མཛད་དེ་ཏེ་ནོག་ཟེར་ན་ཏེ་ནེ་ང་ཏང་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་མཛད་དེ་ཡོད་དེ་ནོག་ཞུ་བ་ནོག། འོ་ད་ཏེའང་ཏེ་ནེ་ང་ཏང་འཕགས་པ་སྤྱན་རས་གཟིགས་ཀྱི་ཕོ་བྲང་ངི་ཏེ་ནེ་ནང་མ་ད་ནང་མ་ཟེར་ན་ཏེ་ནང་ཁུག་གི་དབུས་སི་སྟེང་ངི་ལ་ཏེ་ནེ་ང་ཏང་གདུགས་དཀར་པོ་དང་ཧ་ལ་གདུགས་དཀར་པོ་ཟེར་ན་ཏེ་ནེ་དབུའི་ཁེ་ཏོག་ག་ཏེ་ནེ་ང་ཏང་གདུགས་དཀར་པོ་གདུགས་ཟེར་ན་ད་ཉི་རིབ་ཙོགས་ཤིག་ཡོད་དེ་ནོག། གདུགས་དཀར་པོ་དང་ཏེ་ནེ་ཏེ་དཀྱིལ་ལ་ཏེ་ནེ་ང་ཏང་སེང་གེའི་ཁྲི་ཆེན་པོ། འོ་ད་སེང་གེའི་ཏེ་ནེ་པ་ཁྲི་སི་དཀྱིལ་ལ་ཏེ་ནེ་པདྨའི་གདན་ལ་ཏེ་ནེ་པདྨ་གདན་ལ་ང་ཏང་བཞུགས་གདན་ནི་ཁེ་ཏོག་ག་ཏེ་ནེ་པ་མཛེས་ཤིང་ཧ་ལས་ཤེས་སི་ཏེ་ནེ་མཛེས་པའི་ཏེ་ནེ་སྐུའི་རྣམ་འགྱུར་རི་ན་བཞུགས་ཤིང་ཏེ་ནེ་ཏེའི་མཐའ་སྐོར་ལ་ཐ་ཏོ་ཐ་མ་ཏེ་ནེ་སངས་རྒྱས་དང་ཏེ་ནེ་བྱང་ཆུབ་སེམས་དཔའ་མ་མང་པོ་ཞིག་དང་ཏེ་མ་ཚད་པའི་གཞན་ཡང་ཏེ་ཙོགས་སེ་ཏེ་ནེ་ང་ཏང་ལྷ་དང་ལྷ་ཞུ་བ་ཙོགས་ཏེ་ནེ་ཀླུ་ཞུ་བ་ཙོགས་ཏེ་ནེ་དྲི་ཟ་ཞུ་ཁན་ནི་ཚོགས་མ་མང་པོ་ཞིག་དང་ཡང་ཏེ་ནེ་ང་ཏང་དག་ས་ཏེ་གསུང་ང་ནོག་ལེ། དགེ་བསྙེན་ཞི་བའི་གོ་ཆ་ཞུ་ཁན་ཅིག་ཡོད་དེ་ནོག་པ་ལེ། ད་ཡང་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་བདེན་པ་ད་འཕགས་པ་སྤྱན་རས་གཟིགས་དངོས་སུ་མཇལ་ཁན་ཏེ་ནེ་དགེ་བསྙེན་ཞི་བའི་གོ་ཆ་ཞུ་ཁན་པས་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་ཁོང་ཅི་ནོག་ཞུ་ན་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་པ་རྣལ་འབྱོར་པ་ཆེན་པོ་ མ་ཧ་ལས་ཤེས་ཏེ་ཏེ་ནེ་རྣལ་འབྱོར་པ་ཞིག་བཞུགས་ཏེ་ནོག། ཏེ་ནེ་དགེ་བསྙེན་ཞི་བའི་གོ་ཆ་ཞུ་ཁན་བོ་ཏེ་ནེ་ཁོང་པོ་ཏ་ལར་ཏེ་ནེ་ཕེབས་སེ་སྐབས་ཤིག་ག་ཏེ་ནེ་ཁོང་ང་ཏེ་ནེ་འཕགས་པ་དོན་ཡོད་ཞགས་པ་དོན་ཡོད་ཞགས་པ་ཏེ་ནེ་ལྷ་ལྔ་མཇལ་པིན་ཞུ་རུ་བ་ལེ། ད་འཕགས་པ་སྤྱན་རས་གཟིགས་ཀྱི་ནང་ཏེ་ནེ་བདེན་པའི་ད་མ་མང་པོ་ཞིག་བཞུགས་ཏེ་ཡོད་ཀྱག་པ་ལེ། འོ་ད་ཁོང་ལ་ཏེ་ནེ་དགེ་བསྙེན་ཞི་བའི་གོ་ཆ་ཏེ་ནེ་དག་ས་པོ་ཏ་ལ་ར་པོ་ཏ་ལ་དངོས་སུ་ཕེབས་སེ་དུས་ལ་ཏེ་ནེ་འཕགས་པ་སྤྱན་རས་གཟིགས་དོན་ཡོད་ཞགས་པ་ལྷ་ལྔ་པ་ཞུ་བ་ནོག་ད་ལེ། ད་འཕགས་པ་སྤྱན་རས་གཟིགས་ཡང་ཏེ་ནེ་ང་ཏང་དོན་ཡོད་ཞགས་པའང་ཏེ་ནེ་ལྷ་ལྔ་ཞུ་སྟེ་ད་དོན་ཡོད་ཞགས་པ་ཞུ་ཁན་བོ་ཏེ་ནེ་བདེན་པའི་ཕྱག་ག་དག་ས་ང་ཏང་ད་ཞགས་པའི་རྣམས་ས་མཛད་དེ་ཡོང་ཅེས་ཞགས་པ་ཞུ་ཅེས་དོན་དག་པོ་ད་མགོའི་ཀ་ཏེ་ནེ་ང་ཏང་ཧུག་ཅིག་ཙོགས་ཤིག་ཏེ་ནེ་ང་ཏང་དག་ས་ཞུ་ན་ཀུག་ཀུག་ཅིག་དང་ཏེ་ནེ་མཇུག་མ་བོའི་ཀ་ཏེ་ནེ་ང་ཏང་ཀིལ་དིས་ཙོགས་ཤིག་ཏེ་བ་ཏེ་ནེ་ཐག་པ་ཞིག་ཙོགས་ཤིག་མཛད་དེ་ཡོད་ཀྱག། ད་འོ་ཏེ་བ་ཏེ་ནེ་ང་ཏང་ཅི་ཞུ་ནོག་ཟེར་ན་ཞགས་པ་བ་ད་མཚོན་བྱེད་ཙོགས་པོ་ཏེ་ན་ཞགས་པ་ཡོད་དེ་ནོག། ད་ཁོང་ནང་ཡང་འཕགས་པ་དོན་ཡོད་ཞགས་པའང་ཡང་སྐུ་གཟུགས་ཏེ་ནེ་ཕྱག་མང་པོ་ཅན་ཅིག་དང་ཏེ་ནེ་དབུ་མ་ད་ཏེ་ཚང་མ་ང་ཏང་རེ་རེ་ཞུ་དགོས་མེད་ཁན་ཅོ་སང་ཧ་ལ་ལེ། འོ་ད་ཏེ་ནེ་ང་ཏང་ཏེའོ་ཏེ་ནེ་འཕགས་པ་དོན་ཡོད་ཞགས་པ་ལྷ་ལྔ་པ་ཏེ་ནེ་མཇལ་ཡིན་ཅིག་མཇལ་ཁན་ནོག་གསུང་ང་ནོག། ཏེ་ནེ་དགེ་བསྙེན་ཞི་བའི་གོ་ཆ། འོ་ད་ཏེ་བ་བརྟེན་ཏེ་ཏེ་ནེ་ཡོངས་གྲགས་ལ་ད་ང་ཏང་དག་ས་ལྟོས་ཞུ་བ་ནོག་ཧ་ལ་ལེ། ཇོ་ཁ་སར་པ་ཎི། ཇོ་ཁ་སར་པ་ཎི། འོ་ད་འོ་ཏེ་ཇོ་ཁ་སར་པ་ཎིའམ་ཡ་ནི་དགེ་བསྙེན་གྱིས། འོ་ཏེ་ཁོང་ལ་ཏེ་ནེ་ཇོ་ཁ་སར་པ་ཎི་ཡ་ན་དགེ་བསྙེན་གྱིས་ཏེ་ནེ་འཕགས་པ་འཛམ་བུ་གླིང་ཡ། ཏེ་ནེ་སྤྱན་དྲངས་སྤྱན་དྲངས་ཏེ་མ་ནེ་ཞུས་ཏེ་ཁྱོངས་པ། ཞུས་ཏེ་ཁྱོངས་ཁན་བོ་འོ་ད་ཏེ་ཀ་ནེ་ཕར་ལ་ཏེ་ནེ་འཛམ་བུ་གླིང་ང་ཏང་ཞུས་ཏེ་ཁྱོངས་ཁན་བོ་ཏེ་ནེ་དོན་ཡོད་ཞགས་པ་ལྷ་ལྔ་པ་ཡིན་མོལ་འདུག་ག་ལེ། ད་བདེན་པའི་ད་ང་ཏང་དག་ས་ལྟོས་མོལ་འདུག་ག་ལེ། པོ་ཏ་ལ་ཡ་ཏེ་ནེ་འཕགས་པ་སྤྱན་རས་གཟིགས་དངོས་སུ་མཇལ་ཁན་ནི་འོ་ད་དག་ས་ང་ཏང་དགེ་བསྙེན་ཞི་བའི་གོ་ཆ་དང་། འོ་ད་ཏེ་ནེ་ང་ཏང་ཅིག་ཅིག་ཡང་དུ་ཅི་ག་ཞུ་ནོག་ཏེ་ནེ་སློབ་དཔོན་ཨ་བྷ་ཡ་ཞུ་ཁན་བོ། ཏེ་ནེ་ཡང་ཅིག་ཅིག་ནི་ཏེ་ནེ་ང་ཏང་སློབ་དཔོན་ཅནྡྲ་གོ་མི། ཨ་ལ། ཏེ་ནེ་ཡང་ཅིག་ཅིག་ནི་ཏེ་ནེ་སངས་རྒྱས་གསང་བ་སོགས་ཀུན་ལ་ཏེ་ནེ་ཁོང་བདེན་པའི་པོ་ཏ་ལ་དངོས་སུ་ཏེ་ནེ་འཕགས་པ་སྤྱན་རས་གཟིགས་མཇལ་མྱོང་བ་གུན་ནི་ཏེ་ནེ་བདེན་པའི་ད་སྐྱེས་བུ་དམ་པ་མཆོག་ཏུ་གྱུར་བ་བདེན་པའི་ས་ལ་མ་ཕེབས་ཁན་ནི་དགེ་བསྙེན་ཞི་བའི་གོ་ཆ་དང་ཏེ་ནེ་སློབ་དཔོན་ཨ་བྷ་ཡ་སྱ་དང་ཏེ་ནེ་སློབ་དཔོན་ཅནྡྲ་གོ་མི་དང་ཏེ་ནེ་སངས་རྒྱས་གསང་བ་ཁོང་གུན་ཏེ་ནེ་བཞུགས་ཏེ་ཡིན་ཞུ་བ་ནོག། འོ་ད་ཏེ་ནེ་ཨི་སྒྲུབ་ཆེན་གུན་ལ། འོ་ད་ཨི་དག་ས་ང་ཏང་ཨི་ཀ་བོ་ཏེ་ནེ་དགེ་བསྙེན་ཞི་བའི་གོ་ཆ་དང་སློབ་དཔོན་ཨ་བྷ་ཡ་སྱ་དང་སློབ་དཔོན་ཅནྡྲ་གོ་མི་དང་ཏེ་ནེ་སངས་རྒྱས་གསང་བ་སོགས་ཀུན་ཨི་གྲུབ་པ་ཐོབ་ཁན་ནི་ཏེ་ནེ་སྒྲུབ་ཆེན་གུན་ཁོང་གུན་ནི་ཏེ་ནེ་རི་བོ་པོ་ཏ་ལ་ཏེ་ནེ་དངོས་སུ་ཕེབས་པ་ཞིག་ཡིན་གསུངས་འདུག་པ། བདེན་པའི་ཏེ་ནེ་ཁོང་རི་བོ་པོ་ཏ་ལ་ཏེ་ནེ་ང་ཏང་དག་ས་གྲུ་འཛིན་ནི་ཕོ་བྲང་ང་ཏེ་ནེ་དངོས་སུ་ཕེབས་ཐུབ་ཁན་ནི་ཏེ་ནེ་ད་ཏེ་ནེ་གྲུབ་པ་ཐོབ་པའི་སྐྱེས་ཆེན་མང་པོ་ཞིག་སྐྱེས་ཆེན་གུན་ཡིན་མོལ་འདུག་པ། ད་ཏེའོ་ནང་བཞིན་ཏེ་མེན་པའང་ཏེ་ནེ་དག་ས་ང་ཏང་ད་གྲུབ་མཐའ་རིས་སུ་མ་ཆད་པའི་ནང་ང་ཏེ་ནེ་བདེན་པའི་ད་རྗེས་སུའང་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ཞལ་གཟིགས་བྱུང་ཁན་ཏེ་ནེ་ང་ཏང་གསང་སྔགས་རྙིང་མ་དང་ཏེ་ནེ་ཏེ་ཀ་ནེ་ང་ཏང་དག་ས་བཀའ་བརྒྱུད་ཆེ་བཞི་ཆོས་བརྒྱད་དང་འོ་ད་ཏེ་ན་ནང་བཞིན་ཅིག་ཏེ་ནེ་ང་ཏང་ས་སྐྱའི་ནང་ཏེ་ནེ་ས་ངོར་ཚར་གསུམ་བཞུགས་ཁན་དང་འོ་ད་ཏེ་ན་ཙོགས་ལ་ང་ཏང་དགེ་ལུགས་ཀྱི་ནང་ང་ཏེ་ནེ་བླ་མ་རྣམ་པ་མ་མང་པོ་དང་འོ་ཏེ་ན་ཙོགས་ལ་ཏེ་ནེ་ང་ཏང་ཇོ་ནང་ང་ནང་ང་ཏེ་ན་ཙོགས་ལ་ང་ཏང་ཏེ་ནེ་ཞི་བྱེད་གཅོད་ཀྱི་བརྒྱུད་པའི་ནང་ང་འོ་ད་འཕགས་པ་སྤྱན་རས་གཟིགས་དངོས་སུ་མཇལ་ཁན་རྗེས་སུ་ཏེ་ནེ་འཕགས་པ་སྤྱན་རས་གཟིགས་དངོས་སུ་མཇལ་ཁན་ནི་ཏེ་ནེ་སྐྱེས་བུ་དམ་པ་བསམ་གྱིས་མི་ཁྱབ་པ་ཏེ་མ་ནེ་ཁོང་ང་ཏང་ཞུ་ན་མ་ནེ་ནམ་མཁའི་སྐར་ཚོགས་ནང་བཞིན་ཅིག་ཏེ་ཟུག་ག་ཡོད་དེ་ནོག་མོལ་ལོ། འོ་ད་ཏེའོ་ནང་བཞིན་ཅིག་ཏེ་ནེ་ང་ཏང་ཏེ་ནེ་འཕགས་པ་སྤྱན་རས་གཟིགས་དངོས་སུ་མཇལ་ཅེས་སི་ཏེ་ནེ་ང་ཏང་ང་ཏེ་ཤུགས་པོ་ཡོད་དེ་ནོག། ཏེ་ནུས་པ་ཡོད་དེ་ནོག་པ། ཡིན་ན་ཡང་ང་ཏང་སྒྲིབ་པའི་དབང་གིས་ཏེ་ནེ་ང་ཏང་འཕགས་པ་སྤྱན་རས་གཟིགས་དངོས་སུ་མཇལ་ཅེས་མ་ནེ་མ་དཀགས་པོ་ཡིན་ནོག་ཞུ་སྟེ། ཏེ་ན་ཙོགས་ལ་དག་ས་ང་ཏང་དག་ས་ད་ཡི་ཤ་མ་ཏེ་ནེ་ང་ཏང་གཏིང་མོ་སྒང་འཕགས་པ་སྤྱན་རས་གཟིགས་ཀ་ཏེ་ནེ་བདེན་པའི་ང་ཏང་གསུང་བྱོན་ཁན་ནི་ཏེ་ཟུག་ལོ་རྒྱུས་མ་མང་པོ་ཞིག་ང་ཏང་ཡོད་དེ་ནོག། འོ་ད་ཏེ་ན་ནང་བཞིན་ཅིག་ཏེ་ནེ་ང་ཏང་དག་ས་དཀར་རྗེ་འཕགས་པ་དང་ཏེ་ནེ་སྟང་འཕགས་པ་དང་ཀ་བ་ཏེ་ནེ་ང་ཏང་རེ་བག་འཕགས་པ་ཞུ་ནོག། ཏེ་ནེ་ཁོང་ཏེ་ནེ་གསུང་བྱོན་ཁན་ནི་ཏེ་ཟུག་ག་ཏེ་ནེ་སྔན་མོ་མ་ནེ་ལོ་རྒྱུས་མ་མང་པོ་ཞིག་ཡོད་ཀྱག། ད་ཏེ་ང་ཏང་ལོ་རྒྱུས་ཀུན་རེ་རེ་བཅོས་ཏེ་ཀ་ཞུ་མི་ཞུ་ཧ་ལ། འོ་ད་ཏེ་འཕགས་པ་སྤྱན་རས་གཟིགས་བདེན་པའི་ཏེ་ནེ་ང་ཏང་དངོས་སུ་མཇལ་ཅེས་ལ་ད་འཕགས་པ་སྤྱན་རས་གཟིགས་ཀྱི་གསུང་ཧ་ལ་ད་ཡོད་ནང་མེད་ནང་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་གསུང་ཏེ་ནེ་ཡི་གེ་དྲུག་མ་ཞུས་ཏེ་ད་ལེ། ད་ཏེ་ཡི་གེ་དྲུག་མ་བོ་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་གདམས་པ་ཡིན་ནོག་པ་ལེ། ད་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་བདེན་པའི་གསུང་གི་སྙིང་ཁུ་ང་ཏང་ཞུ་ན་ཧྲྀ་དཡ་མན་ཏྲ་ཞུས་ཏེ་ཏེ་ནེ་ འོ་དེ་ཧྲྀ་དི་མན་ཏྲ་ཡ་འཕགས་པ་སྤྱན་རས་གཟིགས་ཀྱི་དེ་ནི་གཟུངས་གདམས་པ་གུན་དེ་ནི་ང་ཏང་ཡི་གེ་དྲུག་མའི་ཚུལ་ལ་ཡི་གེ་དྲུག་ཟེར་ཏེ་ཨོཾ་མ་ཎི་པདྨེ་ཧཱུྃ་ཞུས་ཏེ་དེ་ནི་ཡི་གེ་དྲུག་གི་ཚུལ་ལ་དེ་ནི་བདེན་པ་ང་ཏང་ཨི་འཁོར་བའི་སེམས་ཅན་པོ་ཚང་མ་དེ་ནི་འཁོར་བའི་འདམ་ཡང་ནི་ཕིང་ཡང་མཛད་ཅེས་སི་ཕི་ཡ་དེ་ནི་པ་ད་སངས་རྒྱས་དག་ས་འཕགས་པ་སྤྱན་རས་གཟིགས་ཀྱི་དེ་ནི་གསུང་ངི་པ་ཉིང་ཁུ་ཙོགས་པོ་བཅུད་པོ་ཙོགས་པོ་ཉིང་ཁུ་ཙོགས་པོ་དེ་ནི་པ་རོབ་ཕྱོགས་གཅིག་ཏུ་དེ་ནི་ང་ཏང་རྩིས་ར་མཛད་དེ་འཕགས་པ་སྤྱན་རས་གཟིགས་ཀྱི་དེ་ནི་ཆོས་ཀྱི་ཕུང་པོ་84000་ཟེར་ཏེ་དེ་ཟུག་མ་ད་དེ་ཚང་མ་དེ་ནི་ཉིང་ཁུ་ཚང་མ་རྩིས་ར་མཛད་དེ་དེ་ནི་བདེན་པའི་དེ་སངས་རྒྱས་ཐམས་ཅད་ཀྱི་གསུང་ཟེར་ཏེ་མ་ནི་ཐོག་མ་མེད་པ་བསྐལ་པ་ཐོག་མ་མེད་པ་ནས་དེ་ནི་སངས་རྒྱས་ཐམས་ཅད་ཀྱི་གསུང་གི་ཉིང་ཁུ་ཙོགས་པོ་དེ་ནི་འཕགས་པ་སྤྱན་རས་གཟིགས་ཀྱི་གདམས་པ་ཡི་གེ་དྲུག་མའི་ནང་འདུས་ཏེ་ཡོད་མོལ་ལ་ནོག་ཧ་ལ་ལེ། དེ་ནས་དེ་ན་དུའང་གསུང་བ་མི་རུ་བ་དེ་ནས་ང་ཏང་དག་ས་སངས་རྒྱས་ཐམས་ཅད་ཀྱི་དགོངས་པ་གཅིག་ཏུ་བསྡུས་པའི་བདག་ཉིད་མོལ་ཏེ་ཧ་ལ་ལེ། ད་དེའོ་དེ་ནས་ང་ཏང་དག་ས་ཆོས་ཀྱི་ཕུང་པོ་84000་གི་སྙིང་པོ་མོལ་ཏེ། དཔེར་ན་དེ་ན་ཙོགས་ལ་ང་ཏང་སངས་རྒྱས་དེ་ནས་རིགས་ལྔ་དང་། ད་སངས་རྒྱས་རིགས་ལྔ་ཞུ་ཅེས་པོ་ཤར་དུ་དེ་ནས་རྒྱལ་བ་མི་བསྐྱོད་པ། ལྷོ་རུ་དེ་ནས་རིན་འབྱུང་། ནུབ་ཏུ་དེ་ནས་སྣང་བ་མཐའ་ཡས། བྱང་དུ་དོན་ཡོད་གྲུབ་པ། དབུས་སུ་རྣམ་པར་སྣང་མཛད་ཟེར་ཏེ་རྒྱལ་བ་རིགས་ལྔ་ཧ་ལ་ལེ། དེ་དང་དེ་ནས་གསང་བའི་བདག་པོ། དེ་ནས་གསང་བའི་བདག་པོ་ཕྱག་ན་རྡོ་རྗེ་ཞུ་ན་སོགས་ཀྱི་དེ་ནས་སྙིང་པོ་རེ་རེ། ཁོང་ནི་དེ་ནས་སྙིང་པོ་བོ་ནང་དེ་ནས་རེ་རེ་བཅོས་ཏེ་བསྡུས་པའི་དེ་ནས་གཟུངས་སྔགས། བདེན་པ་དེ་ནས་ང་ཏང་མ་ནི་སྐད་གྲགས་དང་མིང་གྲགས་དང་བྱིན་རླབས་ཆེན་པོ་ལྟ་ན་དེ་ནི་འཕགས་པ་སྤྱན་རས་གཟིགས་ཀྱི་གདམས་པ་ཡི་གེ་དྲུག་མའི་དེ་ནི་ང་ཏང་བརྗོད་བྱ་ཙོགས་པ་མཚོན་ནང་དེ་ནི་སྙིང་པོ་དེ་ནི་འབྲུ་རེ་རེ་ལའང་དེ་ནི་ང་ཏང་པད་བརྗོད་བྱ་དང་མཚོན་དོན་ཞུ་ནོག་ད་ལེ། མ་ནི་ཡི་གེ་འབྲུ་རེ་རེ་ནའང་དེ་ནི་པད་མོལ་དགོས་ཤེས་སི་བརྗོད་དགོས་ཤེས་སི་བརྗོད་བྱ་ཕུན་སུམ་ཚོགས་པ་དང་དེ་ནི་དེ་བའི་མཚོན་དོན་ཨོཾ་མེ་ཅི་མཚོན་ནི། དེ་ནས་མའི་ཅི་མཚོན་ནི། དེ་ནས་པ་དེ་ཅི་མཚོན་ནི། མེ་ཅི་མཚོན་ནི། དེ་ནས་ཧཱུྃ་ངེ་ཅི་མཚོན་ནི། དེ་ཚང་མའི་མཚོན་དོན་སོགས་དེ་ནས་མ་ནི་གྲངས་ཀྱིས་མི་ལངས་པ་ང་ཏང་མ་ནི་རྩིས་མ་ནི་མི་ཟིན་ཅེས་སི་དེ་ནས་ང་ཏང་བཤད་པ་དང་བཤད་རྒྱུ་ཡོད་དེ་ནོག་ཧ་ལ་ལེ། འོ་དེ་སྐྱོད་པ་སང་དེ་ནས་ང་ཏང་གསུང་རབ་ཐམས་ཅད་དེ་དེ་ནས་པ་དོན་ཡོངས་སུ་རྒྱལ་བའི་གསུང་རབ་ཐམས་ཅད་ཞུས་ན་ཀ་ཏོ་སངས་རྒྱས་བཅོམ་ལྡན་འདས་ཟིན་ན་པ་དེ་ནས་མ་ནི་ཐོག་མ་མེད་པའི་སངས་རྒྱས་མང་པོ་ཞིག་གིས་དེ་ནས་གསུང་རབ་ཐམས་ཅད་དེ་དེ་ནས་ང་ཏང་དོན་དེ་ཚང་མ་ན་ཆ་ཚང་ཚལ་པ་ཡོངས་སུ་རྫོགས་པ་ཟེར་ན་ཚང་མ་ཚང་ཀ་ནས་ཚུལ་དེ་ནས་ཚུལ་ལ་དེ་ནས་ང་ཏང་ངེས་ཤེས་དང་དེ་ནས་ང་ཏང་ངེས་ཤེས་ལྡན་གྲུབ་པ་ཞིག་ཡོད་ཀྱང་འོ་ད་དེ་ནས་བདེན་པའི་ད་ངེས་བ་ཞུས་བཏང་ན་ང་ཏང་མ་ནི་ཚིག་མང་པོ་ཞིག་སྟེང་དུ་ང་ཏང་མ་ནི་ཞུ་ཐུབ་ཅེས་སང་མེད་ཀྱག་སོང་པ་སང་འོ་དེ་ནང་ནང་བཞིན་དེ་ནས་གསུང་རབ་ཐམས་ཅད་ཀྱི་དོན་དེ་ནས་མ་ལུས་ས་པ་དེ་ནས་བསྡུས་ཏེ་དེ་ནས་དག་ས་ལྟོས་གསུང་བ་མིན་ནོག་ལེ། དེ་ནས་སྤང་བྱའི་ཆ་ནས་དེ་ནས་ང་ཏང་ཅི་ལོ་ཀུན་ནས་ཉོན་མོངས་པའི་ཕྱོགས་ཤིག་གང་ཅིག་ཡོད་ཀྱག་སྤང་དགོས་ཤེས་ཤིག། འོ་ད་དེ་སྤངས་ཏེ་དེ་ང་ཏང་ཐོབ་ཅེས་པོ་ཅི་ཐོབ་ཡོད་ཀྱག་ཟེར་ན་དེ་བས་དེ་ནས་གཉེན་པོ་ཐོབ་བྱ་ཙོགས་པོ་དེ་ནས་རྣམ་བྱང་ཕྱོགས། དེ་ནས་ང་ཏང་ཀུན་ནས་ཉོན་མོངས་ཕྱོགས་དང་ཀུན་ནས་དེ་ནས་ང་ཏང་རྣམ་བྱང་ཕྱོགས་ཟེར་མཁན་ནི་གཉིས་ཡོད་ཀྱག་ལ། ཉོན་མོངས་པ་ཚང་མ་དེ་ནས་ང་ཏང་ཕང་ཅེས་སི་ཕྱོགས་ཤིག་དང་དེ་ནས་ང་ཏང་ད་ཤེས་བྱ་དེ་བས་དེ་ནས་གཉེན་པོ་བོ་དེ་བས་ཁ་བདེའོ་དེ་ནས་ཤེས་བྱ་ཚང་མ་ནན་དགོས་ཤེས་སི་དེ་ནས་ང་ཏང་རྣམ་བྱང་ཕྱོགས་གཉིས་ཡོད་ཀྱག། འོ་དེ་ཚང་མ་དེ་ནས་ཡི་གེ་འབྲུ་དྲུག་གི་དེ་ནས་བརྗོད་བྱའི་ནང་ང་པད་དེ་ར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 ེ་བཅོས་ཏེ་དེ་ནས་ང་ཏང་བསྡུས་ཏེ་ཡོད་ཀྱག་ཟེར་ནོག། དེ་ན་སྐྱོད་པ་སང་དེ་ནས་གོ་མ་གོ་མ་དེ་ནས་ང་ཏང་རྣམ་བྱང་གི་ཆ་ལ་མཚོན་ཏེ་བཤད་ཅེས་ཤིག་དང་ཧ་ལ་ལེ། རྣམ་བྱང་ཕྱོགས་ཀྱི་ཆ་དེ་ནས་ང་ཏང་སྙིང་པོ་ཡི་གེ་དྲུག་མ་ཀའོ་སྤྱན་རས་གཟིགས་ཀྱི་དེ་ནས་ཐུགས་རྒྱུད་ཀྱི་ཡེ་ཤེས། དེ་ནས་ཡེ་ཤེས་པོ་དེ་ནས་ང་ཏང་ཡི་གེ་དྲུག་མའི་གཟུགས་སི་ནང་ཤར་ཏེ། ཡ་ཡི་གེ་དྲུག་མའི་དེ་ནས་གསུང་ངི་སྒྲའི་ནང་ཤར་ཏེ། དེ་ཚིག་ཀུན་དེ་ནས་རང་བཞིན་ཅིག་པད་ཁོ་རང་དེ་ནས་འཕགས་པ་སྤྱན་རས་གཟིགས་ཀྱི་དེ་ནས་སྙིང་གི་དེ་ནས་དེ་པད་ད་གཟུངས་སྔགས་ག་ལ་དེ་ཀ་བ་དེ་ནས་ང་ཏང་སཾསྐྲྀཏ་ཀུན་ན་ཧྲྀ་དི་མན་ཏྲ་ཞེས་བྱ་མེད་ན་ལེ། ཧྲྀ་དི་མན་ཏྲ་ཙོགས་པོ་དེ་ནས་འབྲུ་རེ་རེའང་དེ་ནས་ང་ཏང་ཆོས་ཀྱི་དབྱིངས་ཞུས་ཏེ་ཆོས་ཀྱི་དབྱིངས་ཆོས་དབྱིངས་ཡེ་ཤེས་ཞུས་ཏེ་ཆོས་དབྱིངས་ཡེ་ཤེས་ཙོགས་པོ་དེ་ནས་སྤྱན་རས་གཟིགས་ཀྱི་དེ་ནས་ཐུགས་རྒྱུད་ཀྱི་ཡེ་ཤེས་ཚང་མ་དེ་ཟུག་ག་ང་ཏང་སྙིང་པོ་ཡི་གེ་དྲུག་མ་རེ་རེ་ནང་ཨོཾ་མ་ཎི་པདྨེ་ཧཱུྃ་རེ་རེ་ནང་དེ་ཚང་མ་ང་ཏང་མཚོན་ནི་ཀྱག་ལ། མཚོན་པ་སང་འོ་དེ་ནས་བདེན་པ་ང་ཏང་ད་བརྗོད་བྱ་འོ་དེ་ཚང་མ་ཅི་ཡིན་ཀྱག་ཟེར་ན་དེ་ནས་ང་ཏང་བརྗོད་བྱ་ཡིན་ནོག་མོལ་ནོག། འོ་ད་དེ་ན་ནང་བཞིན་དེ་ནས་སྙིང་པོ་ཡི་གེ་དྲུག་མ་ང་ཏང་ད་དྲུག་པའི་ནང་ད་རེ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 ་བཅོས་ཏེ་ད་དུ་དུམ་བུ་མང་པོ་ཞིག་ན་ཡི་གེ་དྲུག་པའི་ཅི་ཅི་མཚོན་ནི་ཀྱག་ཟེར་མཁན་བང་དེ་ནས་ང་ཏང་དག་ས་མ་ནས་ དག་ས་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་གསུང་ཡི་གེ་འབྲུ་དྲུག་ཟེར་ཏེ་ཏེ་ཟུག་ག་ཡོད་དེ་ནོག་ཧ་ལ་ལེ། ད་ཏེ་འབྲུ་དྲུག་པོའི་ནང་ཏེ་ནེ་ང་ཏང་དག་ས་གོ་རིམ་ཙོགས་པོ་ཚིར་ཀ་ཙོགས་པོ་ཏེ་ནེ་ང་ཏང་སྐྱབས་སུ་འགྲོ་བའི་ཏེ་ནེ་རྣམ་པ་དྲུག་ཞུ་ཁན་དང་སྐྱབས་འགྲོའི་རྣམ་པ་དྲུག་ཞུ་ཁན་དང་ཏེ་ནེ་སེམས་བསྐྱེད་དེ་རྣམ་པ་དྲུག་ཞུ་ཁན་དང་ཏེ་ནེ་ཚད་མེད་པའི་རྣམ་པ་དྲུག་ཞུ་ཁན་དང་ཏེ་ན་ཙོགས་ལ་ང་ཏང་ཆོས་ཉིད་ཀྱི་དོན་རྣམ་པ་དྲུག་ཞུ་ཁན་དང་ཏེ་ན་ཙོགས་ན་ཏེ་ནེ་ང་ཏང་ལྟ་སྒོམ་གྱི་དོན་རྣམ་པ་དྲུག་ཞུ་ཁན་དང་ཏེ་ནེ་ང་ཏང་སྐུ་དྲུག་སྐུ་དྲུག་གི་ཏེ་ནེ་སྒྲུབ་བྱེད་ཀྱི་རྒྱུ་རྣམ་པ་དྲུག་ཞུ་ཁན་དང་ཏེ་ན་ཙོགས་ལ་ཏེ་ནེ་ཕ་རོལ་ཏུ་ཕྱིན་པ་རྣམ་པ་དྲུག་ཞུ་ཁན་དང་ཏེ་ནེ་ཕྲིན་ལས་རྣམ་པ་དྲུག་ཞུ་ཁན་དང་ཏེ་ནང་བཞིན་ཅིག་ཏེ་ནེ་ང་ཏང་ཆོས་ཉིད་ཀྱི་རང་ཤར་གྱི་ཏེ་ནེ་དོན་རྣམ་པ་དྲུག་ཞུ་ཁན་དང་ཏེ་ནེ་ང་ལ་བྱིན་རླབས་རྣམ་པ་དྲུག་ཞུ་ཁན་དང་ཏེ་ན་ནང་བཞིན་ཅིག་ཏེ་ནེ་དབང་རྣམ་པ་དྲུག་ཞུ་ཁན་པད་རེ་རེ་ཅོས་ཏེ་ཏེ་ནེ་ཀུན་ན་འི་ཚང་མ་ཏེ་ནེ་ཀུན་ན་རྣམ་བྱང་ཕྱོགས་ཀྱི་ཏེ་ནེ་ང་ཏང་བརྗོད་བྱ་ཚང་མ་ཏེ་ཟུག་ག་ང་ཏང་བདེན་པའི་ཡོད་ཀྱག་ཞུ་བ་ནོག། ཏེ་ན་ནང་བཞིན་ཏེ་ནེ་ང་ཏང་ཀུན་ན་ཉོན་མོངས་པའི་ཕྱོགས་ཀྱི་ཏེ་ནེ་ང་ཏང་ཆོས་སི་བརྗོད་བྱ་ཧ་ལ་བརྗོད་བྱ་ཅི་ཚུལ་ལའང་ཏེ་ནེ་རྩ་བའི་ཏེ་ནེ་ཉོན་མོངས་པ་ང་ཏང་དུག་ལྔ་ཟེར་ཏེ་ཏེ་ཟུག་ག་ཡོད་ཀྱག། ཏེ་དུག་ལྔ་བའི་ངོ་དང་ཏེ་ནེ་ཏེ་གུན་ང་ཏང་མ་ནེ་ཀ་ཟུག་ག་སྤང་ཅེན་ཧ་ལ་ཀ་ཟུག་ག་སྤང་དགོས་ཤེན་ཏེ་བའི་གཉེན་པོ་སོགས་ཏེ་ན་ང་ཏང་འོ་དག་ས་ང་ཏང་སྤང་དགོས་ཤེས་པོ་ཚང་མ་ཏེ་ནེ་ང་ཏང་དག་ས་ད་འབྲུ་དྲུག་འབྲུ་དྲུག་ཏེ་ནེ་འབྲུ་དྲུག་པའི་ནང་ཏེ་ཟུག་ག་ཚང་སྟེ་ཡོད་ཀྱག་ཟེར་ནོག། ཏེ་དག་ཏེ་ནེ་ང་ཏང་ཉོན་མོངས་པ་84000་ཟེར་ཏེ་ང་ཏང་ཡོད་ཀྱག་པ། འོ་ཏེ་ཉོན་མོངས་པ་84000་གི་ཏེ་ནེ་རང་བཞིན་དང་ཏེ་ནེ་ཏེ་བའི་གཉེན་པོ་ཚང་མ་ཏེ་ནེ་ང་ཏང་གཉེན་པོ་ཡོངས་སུ་རྫོགས་པ་ཏེ་ནེ་ང་ཏང་ཏེ་ཅི་ཟེར་ཏོ་ཏེ་སྤང་ཅེས་ཟེར་ནོག་པ་ལེ། ད་ཉོན་མོངས་པ་ཚང་མ་སྤང་ཅེས་ནོག་པ། སྤང་དགོས་ཤེས་ཡོད་ཀྱག་པ། འོ་ཏེ་སྤང་ཅེས་སི་ཏེ་ནེ་གཉེན་པོའི་ཚུལ་གྱི་ཏེ་ནེ་བརྗོད་བྱ་དང་ད་འོ་ཏེ་ཚང་མ་ཏེ་ནེ་མ་ནེ་ངན་མ་གསུང་ང་ངན་ལ་གསུང་ང་ནང་བཞིན་ཅིག་ང་ཏང་ཞུ་བ་ནང་བཞིན་ཅིག་ཏེ་ནེ་སྙིང་པོ་ཡི་གེ་འབྲུ་རེ་རེ་ནང་ང་ཏེ་ནེ་རྣམ་བྱང་གི་ཕྱོགས་ཏེ་ཟུག་མཚོན་མཁན་ཅིག་ཏེ་ནེ་རྒྱུ་དང་ཏེ་ནེ་མ་མང་པོ་ཞིག་ཡོད་ཀྱག་ཞུ་ནོག། འོ་ད་འོ་ཏེ་ཚང་མ་ང་ཏང་བདེན་པའི་ཞུ་ན་དག་ས་ང་ཏང་འི་ཟུག་ག་ཡིན་ན་ཨོཾ་མ་ཎི་པདྨེ་ཡི་གེ་འབྲུ་དྲུག་པོ་མ་ནེ་ང་ཏང་ལ་ལ་མོ་ཙོགས་ཤིག་ཚོར་རེད་ཀྱག་པ། ཞལ་ནེ་གསུང་ང་ལ་ལ་མོ་ཙོགས་ཤིག་ཡིན་ཀྱག་པ། ཡིན་ན་ཡང་ད་ཏེ་བས་ན་ཏེ་ནེ་བརྗོད་བྱ་ཙོགས་པོ་བདེན་པའི་ཏེ་ནེ་ཆོས་ཀྱི་ཕུང་པོ་8000་མ་ནེ་རྩ་བཞིའུ་བདེན་པའི་ད་ཏེ་ནེ་ཏེ་ནང་ང་པ་མི་བསྡུས་པ་གཅིག་ཀྱང་མེད་མོལ་ལེ་ནོག། དག་ས་ངས་ང་ལ་ཚད་མེད་རྣམ་པ་དྲུག་དང་ཆོས་ཀྱི་དོན་རྣམ་པ་དྲུག་དང་ལྟ་སྒོམ་གྱི་རྣམ་པ་དྲུག་ཏེ་ནེ་སྐུ་དྲུག་གི་སྒྲུབ་བྱེད་ཀྱི་རྣམ་པ་དྲུག་ཕ་རོལ་ཏུ་ཕྱིན་པ་དྲུག་ཕྲིན་ལས་རྣམ་པ་དྲུག་ཞུ་སྟེ་འོ་ཏེ་ཚང་མའི་ནང་ཏེ་ནེ་ཆ་ཚང་ཞིག་ཚང་སྟེ་ཡོད་མོལ་ནོག། འོ་ད་ཏེ་བའི་ཕི་ཡ་ཏེ་ནེ་ང་ཏང་འཕགས་པ་སྤྱན་རས་གཟིགས་ཀྱི་ཡི་གེ་དྲུག་མ་ཨོཾ་མ་ཎི་པདྨེ་ཧཱུྃ་ངའི་འོ་ཏེ་འབྲུ་དྲུག་ང་ཏང་འབྲུ་དྲུག་པོ་འབྲུ་ཟེར་ན་ཡི་གེ་འབྲུ་རེ་རེ་བ་ཏེ་ནེ་ཉམས་ཏེ་ནེ་པ་སྟོན་ན་མཛད་དེ་ཏེ་བའི་དོན་དག་ཧ་གོ་བ་མཛད་དེ་ཏེ་ནེ་ཉམས་སུ་ལེན་ཏེ་ཏེ་ནེ་གོ་རིམ་ནང་བཞིན་ཅིག་ཏེ་ནེ་ཏེ་ཀ་བདེན་པའི་དང་པོ་དང་པོ་ང་ཏང་སེམས་མེད་ཁེ་ཏོག་ག་ཏེའོ་ཁྱོང་ང་མཛད་དེ་ཏེ་ནེ་གསལ་པོ་ཅོས་ཏེ་ཧ་གོ་སྟེ་ཏེ་ནེ་ཏེའོ་འཕགས་པ་སྤྱན་རས་གཟིགས་ཀྱི་གསུང་ཡིན་མཁན་པོ་ཧ་གོ་སྟེ་ཏེ་ནེ་ཏེའོ་ང་ཏང་བདེན་པ་ད་ཏེ་ང་ཏང་ད་ཚིག་གི་འབྲུ་ང་ཏང་མ་མཁྱེན་མཁན་ཡོད་ན་ཏེ་བ་དད་པ་མཛད་དེ་བདེན་པའི་ཏེ་ནེ་འཕགས་པ་སྤྱན་རས་གཟིགས་ཁོང་རང་ཏེ་ནེ་པ་གསུང་འཁྲུལ་མེད་ཡིན་ཞུ་མཁན་པོ་ཏེ་ནེ་སེམས་མེད་ན་སྒོམ་མ་མཛད་དེ་དོན་ན་འོ་ད་བདེན་པའི་ཏེ་ནེ་ང་ཏང་ད་འཇིགས་པ་མ་མང་པོ་ཞིག་ག་ང་ཏང་སྒྲོལ་རྒྱུ་འདུག་ག། ཏེ་ཡང་ན་འཇིགས་པ་ཆེན་པོ་བརྒྱད་ཞུས་ཏེ་ཏེ་ནེ་བདེན་པའི་ད་ང་ལ་ང་ཏང་རྗེ་བཙུན་སྒྲོལ་མ་འཇིགས་པ་བརྒྱད་སྐྱོབ་ཞུ་བ་མེད་དེ་ཏེ་ནང་བཞིན་ཅིག་ཏེ་ནེ་ཐུགས་རྒྱུད་གཅིག་པ་སྐྱོད་པ་སང་ཏེ་ནེ་བདེན་པའི་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་ང་ཏང་དག་ས་གཟུངས་སྔགས་ཡི་གེ་དྲུག་མའི་ཏེ་ནེ་འཇིགས་པ་ཆེན་པོ་བརྒྱད་དང་ཏེ་ནེ་16་དང་ཏེ་ན་ཙོགས་ལ་བདེན་པའི་ཏེ་ནེ་མདང་དེ་རིང་ང་ཏང་ནད་དང་ནད་ཡམས་དང་མུ་གེ་དང་དམག་འཁྲུག་དང་ཏེ་ཚང་མའི་རྩོད་པ་ཞི་བཞིན་མེད་མཁན་ཆ་ཅེས་ལ་མ་ཧྲན་ཏེ་ཕན་ད་ཕན་མ་ཕན་པོ་དང་ཏེ་ནེ་ང་ཏང་བྱིན་རླབས་ཆེན་པོ་ཏེ་ནེ་བྱིན་རླབས་མྱུར་པོ་ཏེ་ནེ་བྱིན་རླབས་སེམས་མ་འཇུག་པོ་ཏེ་ནེ་བདེན་པའི་ང་ཏང་མཐར་ཐུག་ཏེ་ནེ་ང་ཏང་སེམས་མེད་ན་ཞི་བ་དང་བདེ་བའི་ཏེ་ནེ་སེམས་རྒྱུད་སྐྱེ་ཅེས་ལ་ཏེ་ནེ་ང་ཏང་དག་ས་ཡི་གེ་དྲུག་མ་འབྲུ་དྲུག་ཡི་གེ་དྲུག་མ་ཞུ་མཁན་པོ་ཨོཾ་མ་ཎི་པདྨེ་ཧཱུྃ་ཞུ་མཁན་པོ་ཏེ་ནེ་ཅི་ཡིན་ཀྱག་ཟེར་ན་འོ་ད་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་དག་ས་པོ་ཏ་ལ་ཏེ་ནེ་འཕགས་པའི་སྐུ་ཡི་སྐུ་ནེ་ཏེ་ནེ་བདེན་པའི་ད་སྐུ་བཞུགས་ཏེ་ཡོད་མཁན་ནི་ཚུལ་པོ་ཀ་ཟུག་ཞིག་ཡིན་ཏེ་སྐོར་དང་ཏེ་ནེ་བདེན་པའི་ཏེ་ཀ་ནེ་ང་ཏང་ད་འཕགས་པའི་གསུང་པོ་ཏེ་ནེ་བདེན་པའི་ད་ཏེ་འཁྲུལ་མེད་ཡིན་མཁན་པོ་ཏེ་ཟུག་ག་ང་ཏང་ཞུ་ཉན་ཅེས་ཡོད་ཀྱག། ཏེ་ན་ནང་བཞིན་ཅིག་ཏེ་ནེ་དག་ས་ང་ཏང་ ཡི་གེ་དྲུག་མ་བོའང་ཏེ་ནེ་སངས་རྒྱས་པདྨ་མཆོག་གི་ཏེ་ནེ་ཡི་གེ་སངས་རྒྱས་པདྨ་མཆོག་ཞུ་མཁན་ཅིག་ཡོད་ཀྱག། ཏེ་ནེ་ཁོང་ལ་ཏེ་ནེ་ཡི་གེ་དྲུག་མའི་ཨི་ཨོཾ་མ་ཎི་པདྨེ་ཧཱུྃ་གདམས་ངག་ཙོགས་པོ་ཀ་ཟུག་ག་ཏེ་ནེ་ཐོབ་པ་མཛད་དེ་ཚུལ་དང་། ཏེ་ན་ཙོགས་ལ་ཏེ་ནེ་ང་ཏང་སྟོན་པ་སངས་རྒྱས་ཤཱཀྱ་ཐུབ་པའི་ཏེ་ནེ་སྔོན་མ་ཏེ་ནེ་ལམ་བསླབ་པ་ལམ་གྱི་དུས་སུ་ཏེ་ནེ་བདེན་པ་ད་བྱང་ཆུབ་སེམས་དཔའི་ཏེ་ནེ་ང་ཏང་རྣམ་པའི་ནང་བཞུགས་སའི་དུས་ལ་ཏེ་ནེ་ཡི་གེ་དྲུག་མ་ཀ་ཟུག་ག་ཐོབ་པ་མཛད་ཚུལ་དང་། ཏེ་ནེ་ང་ཏང་སྒྲིབ་པ་རྣམ་སེལ་ཏེ་ནེ་བྱང་ཆུབ་སེམས་དཔའ་སྒྲིབ་པ་རྣམ་སེལ་ལི་ཏེ་ནེ་ཡི་གེ་དྲུག་མའི་གདམས་ངག་ཀ་ཟུག་ག་ཏེ་ནེ་རྙེད་པིན་ཏེ་ཁོང་ལ་ཀ་ཟུག་ག་ཐོབ་པ་མཛད་པིན་ཏེ་ཚང་མ་ཏེ་ནེ་ཚིར་ཚིར་ནང་བཞིན་ཅིག་ཡོད་དེ་ནོག། ཨིན་ན་ཡང་ད་ཏེའོ་ཏེ་ནེ་དག་ས་ང་ཏང་ཡི་གེ་དྲུག་མའི་ཕན་ཡོན་དང་ཏེ་ཚང་མའི་ནང་ང་ཏང་གསལ་པོ་ཞིག་ཡོང་ཉན་ཅེས་ཨིན་ནོག། ཏེ་ན་ཡོད་དེ་ནོག། ཏེ་ན་བཞུགས་ཏེ་ཡོད་ཀྱག། ད་ཏེ་གུན་ཏེ་ནེ་བདེན་པའི་ད་ཚང་མས་ཏེ་ནེ་དག་ས་ང་ཏང་ཏེ་ནེ་འཕགས་བོད་ཀྱི་བླ་མ་རྣམ་པས་ཏེ་ནེ་བདེན་པའི་ད་པད་ང་ཏང་ཚང་མ་ཡི་གེ་དྲུག་མའི་ཏེ་ནེ་ཕན་ཡོན་ནི་སྐོར་ལ་མ་མང་པོ་ཞིག་ཞུན་སྐྱོད་དེ་ནོག། ད་ཏེའོ་ང་ཏང་རེ་རེ་བཅོས་ཏེ་ཏེ་ནེ་ཞུ་དགོས་མེད་མཁན་མཛད་ཅེས་ནོག། འོ་ད་ཏེ་ན་ཙོགས་ལ་དག་ས་ང་ཏང་ཏེ་ན་དག་ས་སྨྱུང་གནས་སི་སྐབས་སུའང་ཏེ་ནེ་ང་ཏང་འབྲུ་དྲུག་ཡི་གེ་དྲུག་མ་འདོན་ཅེས་དང་ཏེ་ནེ་གཟུངས་རིང་རྒྱས་པ་འདོན་ཅེས་དང་ཏེ་ནེ་ང་ཏང་སྨྱུང་གནས་ལ་དེ་ད་དང་པོ་གུན་ནི་ན་ང་ཏང་སྨྱུང་གནས་ལ་བཞུགས་ས་མཛད་ཀྱག། ཏེ་ནེ་སྨྱུང་གནས་ལ་བཞུགས་པའི་ཕན་ཡོན་ཅི་ཨིན། ཏེ་ནེ་འཕགས་པ་སྤྱན་རས་གཟིགས་ཀྱིས་ཅི་ཕིའ་གསུང་ང་མཛད་ཀྱག་སྨྱུང་གནས་ལ་བཞུགས་མོལ་མཁན་པོ། ཏེ་ནེ་འཕགས་པ་སྤྱན་རས་གཟིགས་ཀྱི་སློབ་མའི་ཏེ་ནེ་གཙོ་བོ་ད་དག་ས་ང་ཏང་དགེ་སློང་མ་དཔལ་མོ་ལེགས་སྨིན་ཀ་ར་ཏེ་ནེ་དགེ་སློང་མ་དཔལ་མོས་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་སྐུ་དངོས་སུ་མཇལ་ཏེ་དག་ས་ལ་ལི་ཁ་ར་ཤིང་འཕེལ་གྱི་གཙུག་ལག་ཁང་ན་ཏེ་ནེ་ང་ཏང་བདེན་པའི་དངོས་སུ་མཇལ་ཏེ་ཏེ་ནེ་དགེ་སློང་མ་ང་ཏང་དགེ་སློང་མ་དཔལ་མོས་དག་ས་ད་ཏེ་ནེ་ང་ཏང་རིམ་པ་བཞིན་དུ་ཏེ་ནེ་ང་ཏང་དག་ས་ད་ཅི་ཞུ་ཅེས་ནོག། ཏེ་ནེ་ང་ཏང་ཛེ་ཏ་རི་དགྲ་ལྷ་རྣམ་རྒྱལ་ཞུ་མཁན་དང་མཉམ་མེད་ཏེ་ནེ་ཇོ་རྗེ་དཔལ་ལྡན་ཨ་ཏི་ཤ་དང་ཏེ་ནེ་ཡུལ་ཆོས་བཟང་ཞུ་མཁན་དང་ལྷ་རྗེ་ཏེ་ནེ་ལྷ་རྗེ་ང་ཏང་རོང་སྒོམ་ཞུ་མཁན་དང་མར་སྒོམ་བྱང་ཆུབ་བརྩོན་འགྲུས་ཞུ་མཁན་དང་ཏེ་ནེ་གྲུབ་ཐོབ་སྐྱེར་སྒང་པ་ཞུ་མཁན་དང་སློབ་དཔོན་སངས་རྒྱས་སྒོམ་ཞུ་མཁན་དང་མཁན་པོ་མཆིམས་ཞུ་མཁན་དང་ཏེ་ནེ་ང་ཏང་བྱང་ཆེན་པ་ཞུ་མཁན་དང་ཏེ་ནེ་སློབ་དཔོན་གནམ་ལྕགས་ལ་བརྒྱུད་མཁན་ཅིག་དང་ཡང་ཏེ་ནེ་དགེ་སློང་མ་དཔལ་མོ་ནེ་ཏེ་ནེ་ང་ཏང་དཔལ་གྱི་བཟང་མོ་ཞུ་དང་ཏེ་ནེ་ཡེ་ཤེས་བཟང་པོ་ཞུ་མཁན་དང་པཎ་ཆེན་ཟ་འོད་ཞུ་མཁན་དང་ཏེ་ཀ་ནེ་ཇོ་རྗེ་དཔལ་ལྡན་ཨ་ཏི་ཤ་བརྒྱུད་དེ་ཕེབས་མཁན་ཅིག་དང་ཏེ་ནེ་བླ་བཙུན་བྱང་ཆུབ་འོད་ལ་ཕེབས་མཁན་ཅིག། ཏེ་ནེ་དཔལ་བོ་ངེ་པེ་ཉ་ཞུ་མཁན་དང་ཏེ་ནེ་བྱང་སེམས་ཟླ་བ་རྒྱལ་མཚན་ཞུ་མཁན་བླ་མ་ས་ཆེན་དང་གྲུབ་ཐོབ་གཉིས་ཕུ་བ་ཞུ་མཁན་དང་ཏེ་ནེ་བསུ་བ་རྡོ་རྗེ་རྒྱལ་མཚན་དང་ཏེ་ནེ་ཞང་སྟོན་སྒྲ་འཇིགས་ཞུ་མཁན་དང་ཏེ་ནེ་ཉག་ཕུག་པ་བསོད་ནམས་དབང་ཕྱུག་ཞུ་མཁན་ལ་བརྒྱུད་དེ་ཏེ་ནེ་ཏེ་ཀ་ནེ་ཏེ་ནེ་ཟ་འོད་གཞོན་ནུ་དང་ཏེ་ནེ་བྱང་སེམས་ཟ་རྒྱལ་གཉིས་ཕུག་པ་ཏེ་ནེ་འབྲང་ཕུག་པ་ཚུལ་ཁྲིམས་ལ་བརྒྱུད་དེ་ཏེ་ཟུག་ག་ཏེ་ནེ་བདེན་པའི་རང་ལུགས་སོགས་པོ་ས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 ོ་ཏེ་ནེ་ང་ཏང་ས་སྐྱ་བཀའ་བརྒྱུད་རྙིང་མ་དགེ་ལུགས་ཀྱི་བླ་མ་རྣམ་པས་ཏེ་ནེ་དག་ས་ངེ་སྨྱུང་གནས་ཀྱི་ཏེ་ནེ་རྒྱུད་སོགས་པོ་ཏེ་ནེ་དགེ་སློང་མ་དཔལ་མོ་ནེ་ཏེ་ཟུག་ག་བརྒྱུད་མཁན་ཅིག་ང་ཏང་དག་ས་ཡོད་དེ་ནོག། ཏེ་ཏེ་ནེ་ང་ཏང་དག་ས་བོད་ཁ་བ་ཅན་གྱི་ཞིང་ཁམས་ཞུ་ནའང་ལ་དྭགས་ཞུ་ནའང་ད་ང་ཏང་ཐེག་པ་ཆེན་པོའི་རིགས་སུ་གནས་པའི་ཏེ་ནེ་ཅི་ག་འོ་ནེ་ན་ཏེ་ནེ་སྨྱུང་གནས་པོ་ང་ཏང་མཛད་དེ་འགྱོད་དེ་ནོག། ཏེ་ནེ་སྨྱུང་གནས་ལ་བཞུགས་ན་ཕན་ཡོན་ཅི་ཡོད་ཀྱག། ད་ཏེ་སྐོར་པོ་ཚང་མ་ཏེ་ནེ་མ་ནེ་ཞིབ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 ་ཡོད་དེ་ནོག། ད་ཏེ་ང་ཏང་རྒྱས་པ་ཏེ་ནེ་མི་ཨི་ཀ་ང་ཏང་མི་ཞུ་ཧ་ལ་ལེ་ཅི་ཟེར་ན་ང་ལ་མ་མང་པོ་གསུངས་ཚར་ཏེ་ནོག། འོ་ད་ཏེ་སྟིང་ནེ་ཏེ་ནེ་ང་ཏང་འཕགས་